ལོ་ཇུ་ལེ། ཏེ་ནེ་དེ་རིང་ངས་ཉེ་རང་ཚང་མའི་སྤྱན་ལམ་མ་ཏེ་ནེ་སུ་མི་ན་ར་ཡན་ཞུ་ཅིག་དང་ཏེ་ནེ་ཧིན་དུའི་ལྷ་ཁང་ཆེན་མོའི་ཀ་བོ་ཁྱེར་ན་ཨ་མི་རི་ཀའི་གྲོང་ཁྱེར་ནིའུ་ཇར་སི་ཡ་ཏེ་ནེ་ཁོང་རྩིག་ག་མཛད་དེ་ནོག། སྐྱོད་པ་སང་འི་ལྷ་ཁང་པོ་ཁྱེར་ན་འཛམ་གླིང་ངི་ནང་ཏེ་ནེ་ཨང་གཉིས་པ་ཆ་རུག་ཞུ་རུག་ཧ་ལེ། ཨང་དང་པོ་ཁྱེར་ན་ལྡི་ལི་ཡོད་ཀྱག་ཞུ་རུག། སྐྱོད་པ་སང་ད་འི་བོ་གྲུབ་སེ་ཏེ་ནེ་མ་མང་པོ་ཆ་མི་ནུག། ཏེ་ནེ་ཡུལ་སྐོར་སྤྲོ་འཆམ་པ་ཞུ་བ་མིན་བ་ལེ། ཏེ་ནེ་ཕི་ལོག་གི་ཊུ་རིསྚ་ཙམ་ཞིག་ཚང་མ་སྐྱོད་མཁན་ཡོད་དེ་ཚང་མ་ལ་ཁོང་གཟིགས་ར་ཕུལ་ཆ་ལ་འདི་ག་བཏང་མཛད་འདུག། སྐྱོད་པ་དེ་རིང་ང་ཅག་ད་པིག་ཏུས་ཡོད་པ་སང་ཏེ་ནེ་འདི་ག་ཏེ་ནེ་འི་ཟུག་ལྟ་ན་རེ་ལ་ཡང་ཡོང་སེ་འཇུ། ཏེ་ནེ་མཉམ་པོ་འི་ཀ་ཡང་བརྙན་ཐུང་ཆུང་ངུན་ཅིག་ཅོས་སེ་ཏེ་ནེ་ཉེ་ཞའང་གཟིགས་ར་ཕུལ་ལེན་བསམ་ཡ་ལེ། ཏེ་ནེ་བདེ་མོ་ཅོས་སེ་གཟིགས་ས་མཛད་ཇུ་ལེ། ये हमारा welcome centre हो जाएगा। Phone charger, customer charger. Can you go over there, my friend? Stay over there. How many? 11 people? 10 people can go inside. Gift चाहिए। ད་འི་ཀ་ན་ཁྱེར་ན་འདི་ཐ་ཏོ་ཐ་མ་ངེ་ཅག་གཟིགས་སེ་འགྲོ། ཏེ་ནེ་ལྷ་ཁང་ཆུང་ཆུང་མང་པོ་འདུག་ཡ་ལེ། སྐྱོད་པ་ཏེ་ན་དཀྱིལ་བི་ལྷ་ཁང་ཆེན་མོའི་ནང་ཁྱེར་ན་ང་ཏང་མི་བཏང་ཅེས་མེད་ནང་བ་ནག་ཆ་རྒྱབ་ཅེས་ཡང་བི་ཌི་ཡོ་ཅོ་ཅེས་ཅི་དང་མ་ན་ཅོ་ཅུག་མི་འདུག་ཡ་ལེ། ཏེ་ནང་ཁྱེར་ན་ང་ཏང་ཁོང་རི་ཧིན་དུ་ནི་ཏེ་ནེ་སྐུ་བཞུགས་འདུག། ཏེ་ན་ཚོགས་ལ་སྐོས་མ་དྲག་པོ་འདུག་ཡ་ལེ། པར་རྡོ་ཀ་མ་རུ་ཆ་སེང་ཅི་མ་ན་ལེ། ཏེ་ནེ་ང་ཏང་རྒྱ་གར་རི་ཏཱཇ་མཧལ་ཞུ་བ་མ་ན་ཏེ་རུ་ངེ་ཅག་ཚང་མ་སྐྱོད་དེ་འགྲོ། ཏེ་ཀ་ཏང་ཅིག་ཁོང་སྐོས་བཏང་སེ་འདུག། རྡོ་ཀ་མ་རི་ཀ་འོ་ན་ཙོགས་ཡིན་ནི་གང་འདུག་ཡ་ལེ། ཏེ་ཁྱེར་ན་པུ་ར་རྒྱ་གར་ན་ཁྱོངས་སྐྱག་འདུག། རྒྱ་གར་མེན་པ་ཡང་རྒྱལ་ཁབ་མང་པོ་ན་འོ་ཏེ་ནེ་སྐོས་བཏང་མཁན་ནི་འི་ཟུག་གོ་ཅ་ལག་པོ་ཚང་མ་ཁྱོངས་སྐྱག་ཟེར་འདུག་ཡ་ལེ། ཏེ་ན་ན་མཉམ་པོ་ཏེ་ནེ་འི་ཀ་ཁྱེར་ན་གོ་མ་མི་12་ཅི་ལོ་མི་200་ཁྱོངས་སྐྱག་ཟེར་འདུག་བ་ལེ། ལས་ཅོ་བ་ལ་རྒྱ་གར་ན་མི་200་རེ་ཇིས་ཊར་ན་མི་200་ཁྱོངས་སེ་ཏེ་ནེ་མི་200་ལ་ཁྱེར་ན་གན་ཊའི་ཀིར་མོ་ཌོ་ལར་རེ་རེ་མི་ནི་མ་བཏང་སྐྱག་ཟེར་འདུག་ཡ་ལེ། ད་འོ་ཏེ་ཀ་དག་ས་ཙེག་ཞིག་ཀེས་ཀྲུལ་ཡང་ཡོད་ཏིག་རག། སྐྱོད་པ་སང་དེ་ནི་ཅོ་ཅེས་ནི་མ་ན་ཧ་ལས་ཤ་ཅོས་འདུག་ཡ་ལེ། ད་རུང་ཕི་ལོག་ཚང་མ་པ་དེ་ཌེ་ཀོ་རེ་ཤན་བདེ་མོ་ཅོས་སེ་འདུག་ཇུ། དེ་ནི་ནང་ངོས་པོ་ཚང་མ་ང་ཏང་ནག་ཤ་རྒྱབ་མ་བཅུག་པ་སང་དེ་ནི་ཉེ་ཞ་ཚང་མ་གཟིགས་ར་ཕུལ་མ་ཐུབ། དེ་ན་ཚོགས་ལ་ཨི་ཀ་ན་ཉེ་ཞ་གཟིགས་སེ་འགྲོ། ད་2014ན་ཕར་ལ་སི་ཊཱཊ་ཅོ་རུག་པ་ཡ། 2014 15ང་ལ་ག་ཟུག་ཅིག་སོང་། དེ་ནི་2025ཚག་པ་པུ་ར་ཀམ་པི་ལིཊ་པུ་ར་ཅོ་ཚར་ནོག་ཧ་ལེ། དེ་ནི་གོ་མ་ག་ཟུག་ཅིག་ཚང་མ་ཁོང་འདི་ཀ་ཙ་པིག་ཞིག་གི་རྩིག་པའི་ཀ་ཡོད་པ་རེ་ཡོང་འདུག་ཡ་ལེ། ད་ཛ་རེ་ཊེམ་སོང་ཡ་ལེ། ཛ་རེ་ཊེམ་སོང་བ་སང་དེ་ནི་ང་ཅག་ཚང་མ་ཨི་ཀ་ལེན་ལ་ཡོད་ཡ་ལེ། དེ་ནི་ཛ་ར་ཨི་ཀ་བཟོ་སེ་ན་དེ་ནི་ཆེན་བསམ་སེན་ཇུ། དེ་ནི་ཛ་ར་ང་ཏང་ཁར་ཇི་ཅི་ཟེར་ན་ང་ཏང་ཨོ་ཌར་པུ་ར་ཨོན་ལའིན་ན་ཨི་མི་ཀ་ཅོ་དགོས་འདུག་ཡ་ལེ། आप लोग थाली के लिए। नहीं, ये किसको? और ठीक है। སོང་པ་སང་མ་ན་ཐབ་ཚང་མ་ཆེན་མོ་འདུག་ཡ་ལེ། ཐབ་ཚང་ཆེན་མོ་འདུག། དེ་ནི་ལས་ཅོ་མཁན་མང་པོ་འདུག། དེ་ནི་ཁར་ཇི་ངུན་ཁྲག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 ་ཡོང་ཆ་མེད་ན་ང་ཏང་ཨེག་དམ་ཨེག་དམ་ཁོ་རང་རང་ཡང་ཚིག་ཁོ་རང་སྡེ་ཚན་སྡེ་ཚན་ཚོགས་ཡོང་འདུག་པ་རང་རང་ཆ་ས། དེ་ནི་ང་ཅག་ཅི་ཨོ་ཌར་བཏང་སྤིན་ཟེར་ན་ང་ཅག་ཐ་ལི་ཨོ་ཌར་བཏང་སི་ཡ་ལེ་ཐ་ལི། Separate, separate. You want separate? It's okay. No, no, we have nine. Oh, yeah, yeah, okay. དེ་ནས་ཁར་ཇི་ཚང་མ་མ་ཡང་གུས་པོ་མེད་མཁན་མ་ན་ཁྱེད་མོ་རྒྱལ་ལ་འདུག། དེ་ནས་ཚོགས་ལ་དེ་ནས་ཡང་ཅང་ན་ད་སེ་ངར་མའི་རིགས་མི་འདྲ་མི་འདྲ་ཡང་ཚོང་ཅང་ཡོང་འདུག། དེ་ནས་ལ་སི་འདུག་ཡ་ལེ། དེ་ན་མེན་གོ་ལ་སི་ཚོགས་ཇུས་མི་འདྲ་མི་འདྲ་ཡོང་འདུག། ད་ཡོ་ཁྱེར་ན་ང་ཏང་ཁར་ཇི་ཟ་སའི་ཌའི་ནིང་རུམ་ཞུ་ཆ་མེད་ན། དེ་ཀ་ཐོག་ཚད་གཉིས་འདུག་ཡ་ལེ། དེ་ཡོག་ཐོག་པོ་ནོག། དེ་ནས་ལྟ་གང་འདུག། དེ་ནས་མ་ན་མི་ཚོགས་མང་པོ་འདུག་པ། དེ་ནས་ལ་ལྷ་མོ་ང་ཏང་འདུག་སའང་ཐོབ་མི་འདུག་ཆུ། ད་ངེད་ཅག་ཚང་མ་དེ་ནས་བདེ་མོ་གཟིགས་སེ་འགྲོ། དེ་ནས་ཟིང་རིང་དུང་པོ་ཟམ་ཞིག་ཡིན་ཡ་ལེ། སྐྱོད་པ་སང་དེ་ནས་ང་ཅག་ད་དུས་མང་པོ་སོང་། དེ་ནས་ང་ཅག་ཀུ་ལེ་ཡ་ལོག་སེ་ཆེན་ཡིན་དུ། This is all is gold. This is a gold.